ତୁ ଯାଇନୁ କି ବେ? ସେ ତ ଚାଲିଗଲା, ତୁ ଏଠି କଣ କରୁଛୁ? ଯିବି ଯେ, ନାଟକେ ଦେଖବି ତା। ନାଟ ଦେଖିବୁ? ହଁ। କି ନାଟ ଦେଖିବୁ ବେ ତୁ? ମିଲନ ସିନ୍, ରୋମାନ୍ସ ସିନ୍ ଆର୍ ଯୁଦ୍ଧ ସିନ୍ ଟିକେ ଦେଖବି। କି ଯୁଦ୍ଧ ଦେଖିବୁ? କି ଯୁଦ୍ଧ ଦେଖିବୁ? ଏବେ କଣ ତୁ ଯୁଦ୍ଧ ଦେଖି ପାରୁଛୁ ବେ? ହେଟା ତ ଖଣେ ପରା ଏ। ଆଉ ବି ହବ ଦେଖି ବୋଲଛେ। ହେବ, ଆହୁରି ହେବ, ନିଶ୍ଚୟ ହେବ। କିନ୍ତୁ ଏଥର ତୋ ସହିତ ହେବ ବେ। ନାଇଁ ରେ ବା, ମୁଇଁ ଯୁଦ୍ଧ ଫୁଦ୍ଧ ନି ଜାନେ। ଶୁଣ, ଆମର୍ ଶ୍ୱଶୁର ବୁଢ଼ାକେ ତ କୁଟ କୁଟାକେ ମାରସେ ମୁଇଁ ଦେଖସି। ଆମର୍ ଗୁରୁକେ ତ ମାରଲ, ଆମର୍ ଭେଲୁ ମହାନ୍ତିକେ, ଏବେ ଅଛେ ହିରୋ ହିରୋଇନ ମିଲନ ସିନ୍। ମୁଇଁ ଜାନିଛେ ନା, ସବୁ ନାଟେ ହେନ୍ତା ହେସି। ମୁଇଁ ନାଟ ଦେଖବାକେ ଏକ ନମ୍ବର ଅଛେ। ନାଟ ଦେଖିବୁ? ହଁ। ଦେଖିବୁ ନାଟ? ହଁ, ଦେଖବି ନା ରେ। ଦେଖିବୁ? ନା, ଦେଖବି, ଏଥିରେ ଗାଇছে। ଦେଖିବୁ ତ? ହଁ। ସେଇଠି ବସିକି ଦେଖିବୁ, ହେଲା? ସେଇଠି ବସିକି ନାଟ ଦେଖିବୁ। ଯା। ମୁଇଁ ଯେନ୍ ନାଟ କଲେ ବି, ଯେନ୍ ନାଟ କଲେ ମୁଇଁ ଆଗରେ ବସିକରି ଏକା ଦେଖସି। ମୋର୍ ସିଟ୍ ନେ। ଆଗରେ ବସିକି ଦେଖିବୁ? ହଁ। ଆଗରେ ବସିକି ଦେଖିବୁ? ଆଗରେ ବସିବି। ଠିକ ଅଛି, ତୁ ଯା, ସେଇ ଆଗରେ ହିଁ ବସିକି ଦେଖିବୁ। ସେଇ ଆଗରେ ବସିବୁ। ଯିବି ତ? ହଁ। ସତେ? ହଁ, ଯା। ଠିକ ଅଛେ। ବଡ଼ କଥା କରବ ହେ। ହଁ। ଅଡିଏନ୍ସକେ ବୋରିଂ ନି କରବ ହେ। ହଁ। ରୋମାନ୍ସ ଟିକେ କମ୍ କରବ ହେ। ଆରେ, ତୁ ଯାଉଛୁ ନା ଦେଖିବୁ ବେ? ଆରେ ଯା କହିଲି ପରା ତତେ। ଯିବି ହୋ ବୁଆ। କାଁ ତ ହଉଛୁ ଯେ? ଦେଖନୁ, ଟୁକି ଗୋଟେ ଦେଖଲା କେ କେତେ ଛିନା ହେବା ପଡୁଛି ନା। ଦେଖନୁ। ଆସିଲୁ। ଏଇ, ଆସିଲୁ ଟିକେ। ଏଠିକି ଆ। ଆରେ, ଆସିଲୁ ନା। ବୁଆ, ମାମା ଭଲ ଲାଗୁଛି କି? ଏଇ, ଏଇ, ଏଠିକି ଆସିଲୁ। ଆ? ବୁଝି, ଆନି ମାରେ, ଦେଖସି ମା ବୋଲି କହବା। ନାଇଁ, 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 ମାରେ, ଏଇ, ଆସିଲୁ। ଆବେ। ଏ ବୁଆକୁ ମାରି ପକାବ ରେ। କଣ ଦେଖିବୁ ବେ? ହେଁ? ଏ ବୁଆ, ଏ ବୁଆ, ଏ ବୁଆ। ନାଟ ଦେଖିବୁ? ହେଁ? ନାଟ ଦେଖିବୁ? ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆକୁ, ତୋର ଆଁଖ୍ ଫୁଟବା, ତୋର ପର୍ସ ଫୁଟବା, ତୋର ସତ୍ୟାନାଶ ହେବା, ତୋର ଘରେ କିରା ହେବୁ ରେ, ମୁଁ କେନ୍ତି ପୁଅ ବୁଆ ମାରୁ ରେ। ଏ ବୁଆକୁ, ବୁଆ, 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 ବୁଆ।